ཟངས་དཀར་རི་ཧ་ཝེ་ནེ་སྐྱོད་དེ་ནོག་ཡ་ལེ། དེ་ནེ་ང་དང་ཞུ་ལོན་པོ་ཞུས་པ་ཡིན་ན་དེ་ལམ་མ་བདེ་མོ་འདུག། དེ་ནེ་དེ་རིང་བོད་ཟླ་དང་པོའི་ཚེས་པ་1་ཧ་ལེ། དེ་ནེ་གཅིག་ནེ་བོད་པའི་ལོ་གསར་ཚང་མ་ལ་དེ་ནེ་ད་ལོ་སོ་མ་བཀྲ་ཤིས་བདེ་ལེགས་ཞུ་ཅེས་དང་ཚང་མས་དེ་ནེ་ལོ་ཆོས་ལ་ཆ་ཅེས་ཆོས་ལ་མ་ཆ་ཅེས་ལ་མ་བར་ཆད་མི་ཡོང་ཅེས་ཟེར་དེ་ནེ་སོ་སྨོན་ལམ་སྙིང་ནེ་ཞུ་ཅེས་ཡིན། དེ་ནེ་ང་དང་དུས་རྒྱུན་དུ་དགྲ་བཅོམ་ས་ག་ལས་དུས་སོང་བ་ཟེར་ཏེ་ནོག་པ། ལུས་ལ་སྙིང་པོ་ག་ཟུག་བླང་བ་ཟེར་ནོག་ཟེར་རྒྱ་ལ། བསམ་གཏན་ཀློག་པའི་ལས་དག་གིས་ལུས་ལ་སྙིང་པོ་བླང་བར་བྱ་གསུང་བ་ཟེར་ཏེ་ནོག་ལེ། མི་ཚེ་དོན་དང་ལྡན་པ་ཅོ་ཅེས་པོ། ནང་པ་སངས་རྒྱས་པའི་ཆོས་ལ་སློབ་སྦྱོང་ཅོས་ཏེ་དེ་ནེ་ང་དང་ལུས་པོ་དེ་སྙིང་པོ་བླང་དགོས་ཟེར་ནོག་གསུང་བ་ཟེར་ཏེ་ནོག་ལེ། དེ་ནེ་འི་དོན་དག་པོ་དེ་ནེ་རྒྱུ་ནོར་དཔལ་འབྱོར་མ་བསགས་ཞུས་ཏེ་མ་ནོག། དེ་ནེ་རྒྱུ་ནོར་དཔལ་འབྱོར་ར་དགོས་ཟེར་ནོག་ལེ། རྒྱུ་ནོར་དཔལ་འབྱོར་དང་མཉམ་དུ་དེ་ནེ་ང་དང་བསླབ་པ་ཐོས་བསམ་སྤོང་བ་བསམ་གཏན་ཞུས་ཏེ་ལེ། ཡང་ན་དེ་ནེ་ང་དང་ང་དེ་ནང་པ་སངས་རྒྱས་པའི་དེ་ནེ་བྱ་བ་ལ་ད་གཙོ་བོ་ཙོགས་པོ་གཉིས་ཡིན་ཞུས་ཏེ་ནོག་ལེ། གཙོ་བོ་ཅི་ཡིན་ཟེར་ན་དེ་ནེ་ང་དང་བསླབ་པ་ཐོས་བསམ་དང་སྤོང་བ་བསམ་གཏན་ཞུས་ཏེ་ནོག་ལེ། ཡང་ན་དེ་ནེ་ང་དང་སངས་རྒྱས་ཆོས་ལ་སློབ་སྦྱོང་ཅོས་ཏེ་ཉོན་མོངས་པ་སྤང་བྱ་ཅོ་ཟེར་ནོག་གསུང་བ་ཟེར་ཏེ་ནོག། དོ་ཡིན་པ་ཡིན་ན་དེ་ནེ་མི་ཚེ་དོན་དང་ལྡན་པ་སོང་ཟེར་ནོག་ལེ། ལུས་ལ་སྙིང་པོ་བླངས་པ་ཟེར་ནེ་ལུས་ལ་སྙིང་པོ་ཡོད་ཅེས་པོ་ཅི་ནོག་ཞུས་པ་ཡིན་ན་ཚེ་འདི་དང་ཚེ་ཕྱི་མ་གཉིས་ཀ་ཡོད་ཅེས་པ་ལེ། ད་ང་དང་རྒྱུ་ནོར་དཔལ་འབྱོར་རེ་དེ་ནེ་ང་དང་ཙམ་ཞིག་དེ་ནེ་ང་དང་རྒྱུ་ནོར་ཞུས་ཏེ་ལེ། ཙམ་ཞིག་ཐུབ་པ་ཞུས་པ་ཡིན་ན་དེ་ནེ་རྒྱུ་བོ་ཁྱེར་རེ་དེ་ནེ་ཙ་པིག་ཅིག་ནོར་རེ་ནོག་ཞུ་བ་ཟེར་ཏེ་ནོག་ཡ་ལེ། དོ་སོང་པ་ཟེར་ན་དེ་ནེ་རྒྱུ།